གནས་ཚུལ་ཁག་ཆ་གུན། ལ་དྭགས་ལ་སིགས་ཤེ་ཌིའུལ་ལི་འདོད་དོན་ནི་ཕིའ་ནང་བློན་ཨ་མིད་ཤའེ་ལ་དྭགས་སི་ཨེ་པེགས་བོ་ཌི་འགོ་སྐྱོང་གུན་ལ་ཞལ་ལྟ་སལ་ཅེས་སི་ཕིའ་བོད་ཅེས་པོ་ཨེ་པེགས་བོ་ཌི་འགོ་སྐྱོང་གུན་ནེ་དགའ་བསུ་ཞུས་ཏོག། བྱང་ཐང་ཡུལ་ལྗོངས་སི་ནང་ང་དེ་རིང་གོ་མ་རང་མོ་བཱའིལ་ཊ་ཝར་རི་ཞབས་ཏོག་ཐོབ་སྟེ་ནོག། འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟི་ཡི་ཊ་ཝར་རི་འགོ་འཛུགས་རྟེན་འབྲེལ་མཛད་དེ་ནོག། ཡང་མདང་སྤེལ་ཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་ལ་དྭགས་སི་ནང་ང་ཀོ་བིཌ་19ནི་ནད་པ་སོ་མ་72ངོ་རྟགས་ཆ་ཅེས་དང་སྔོན་མའི་ནད་པ་40རྒྱལ་ཅེས་དང་མཉམ་པོ་ད་ལ་དྭགས་སི་ནང་ང་བསྡོམས་ཨེག་ཊིབ་ཀེས་816ཡོད་དེ་ནོག། གཟིགས་སང་ད་གནས་ཚུལ་གུན་ཞིབ་གསལ་དང་མཉམ་པོ། ནང་བློན་ཨ་མིད་ཤའེ Apex Body of People's Movement for Sixth Schedule for Ladakh གི་འགོ་སྐྱོང་གུན་ལ་ཞལ་ལྟ་སལ་ཅེས་ལ་སྐུ་མགྲོན་ཕུལ་ཏེ་ནོག། ཨིན་ན་ཏུས་ལ་འགོ་སྐྱོང་གུན་ནེ་ནང་བློན་ཨ་མིད་ཤའེ་རང་སྐྱོང་ཚོགས་པའི་འདེམས་བསྐོའི་སྟིང་ནེ་ལ་དྭགས་སི་ཕིའ་སིགས་ཤེ་ཌིའུལ་ལི་འདོད་དོན་ནི་ཕིའ་ཞལ་ལྟ་སལ་ཅེས་ལ་ཁ་ཨིན་ལ་འགོ་སྐྱོང་གུན་ལ་བོད་ཅེས་པ་དགའ་བསུ་ཞུ་མཛད་ཏོག། ཨིན་ནའང་འགོ་སྐྱོང་རྒན་པ་ཅིག་ཀོ་བིཌ་པོ་ཟི་ཊིབ་ཡོད་ཅེས་པའི་བཞག་སྟེ་ལྡི་ལི་ཡ་ཞལ་ལྟ་སལ་ཅེས་སི་ཕིའ་སྐྱོད་མ་ཉན་ན་ཨིན་མོལ་ཏེ་ཨིན་ནོག། གསར་སྤེལ་ཡི་གེ་ནང་བཞིན་ཨིན་ན་གནས་ལུགས་གུན་ནི་བཞག་སྟེ་ཁོང་ཀར་གིལ་ལའང་ཞལ་ལྟ་སལ་ཅེས་སི་ཕིའ་སྐྱོད་མ་ཐུབ་པ་ཨིན་ནོག། ཉེ་ཐུབ་རྒྱ་གར་དང་རྒྱ་ནག་གི་ས་མཚམས་སི་ཟེར་ལེན་ནི་བཞག་སྟེ་བྱང་ཐང་ཡུལ་ལྗོངས་གང་པོའི་ནང་ང་ཊེ་ལི་འཕྲིན་སྐྱེལ་ལི་ཞབས་ཏོག་གུན་ནི་ཀ་ཁྱད་ཆེན་མོ་ལེབས་ཏེ་ཡོད་པིན། ཨིན་ནའང་མི་མང་སི་ཏུས་ཡུན་རིང་སི་འདོད་དོན་གུན་འདྲ་འདྲ་གྲུབ་ཨིན་ཞིག་དང་ཊེ་ལི་འཕྲིན་སྐྱེལ་ལི་ཞབས་ཏོག་འཇོག་བདེ་མོ་ཅོ་ཅེས་སི་ཕིའ་ལ་སིར་གུན་ཧྲུལ་ལེན་ཡོད་དེ་ནོག། ཀ་ཟུག་གི་ཀྲང་ཙེ་སབ་ཌི་བི་ཞན་འཛམ་གླིང་ངི་གཞན་ཁག་གུན་དང་མཉམ་པོ་ཌི་ཇི་ཊལ་ལི་ལྡན་ནི་ཀ་ཐུག་ཅེས་ལ་ཇི་ཨོ་ཊ་ཝར་ལངས་ཏེ་ཡོད་ཁན་བོ་ལ་དྭགས་རང་སྐྱོང་ཚོགས་པའི་དུད་འགྲོ་དང་ལུག་རྒྱུད་སྤེལ་ལི་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟི་དེ་རིང་འགོ་འཛུགས་རྟེན་འབྲེལ་མཛད་དེ་ནོག། ཨི་ཏུས་ཇི་ཨོའི་འཐུས་མི་ཤེ་ཟན་ཧ་མིད། སན་དིབ་ཀོ་ཏ་ཝལ་དང་བ་ཤ་རད་སུ་ཕི་གུན་ནང་བཞུགས་ཏེ་ཡོད་པིན། བྱང་ཐང་ཡུལ་ལྗོངས་སི་ནང་ང་ཨི་བོ་དང་མཉམ་པོ་མོ་བཱའིལ་ལི་ཞབས་ཏོག་གུན་གོ་མ་རང་ཐོབ་སྟེ་ཨིན་ནོག། འགོ་འཛུགས་རྟེན་འབྲེལ་མཛད་དེ་སྟིང་ནེ་འཛིན་སྐྱོང་ངི་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་དང་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་གུན་ལ་ཨིན་ན་ཊ་ཝར་བརྒྱུད་དེ་ཐོབ་ཁན་ནི་སིག་ནལ་ལི་ལྡན་ནི་ཀ་བི་ཌི་ཡོ་ཀོལ་ལའང་མཛད་དེ་ཨིན་ནོག། མཉམ་པོ་འཛིན་སྐྱོང་བཀྲ་ཤིས་རྣམ་རྒྱལ་ལི་ཀྲང་ཙེ་མི་མང་གུན་ལ་ཇི་ཨོ་ཊ་ཝར་བརྒྱུད་དེ་མོ་བཱའིལ་ལི་ཞབས་ཏོག་ཐོབ་ཅེས་པ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ཞིག་ཨི་བོ་ཀྲང་ཙེ་ས་གནས་སི་མི་མང་གུན་ནི་ཏུས་ཡུན་རིང་སི་འདོད་དོན་ཞིག་ཨིན་པིན་མོལ་ཏོག། ཨིན་ན་ཏུས་ལ་ཁོང་ངི་ཨི་ཊ་ཝར་བརྒྱུད་དེ་མོ་བཱའིལ་ལི་ཞབས་ཏོག་ཐོབ་ཅེས་ནེ་ཨི་ཐག་རིང་ངི་ཡུལ་ཁག་གུན་ནི་ཕིའ་འཛམ་གླིང་ངི་གཞན་ཁག་གུན་དང་མཉམ་པོ་ཌི་ཇི་ཊལ་ལི་ལྡན་ནི་ཀ་ཐུག་ཅེས་ལ་རོགས་ལེབ་ཅེས་མ་ཚད་པའི་ཡུལ་ལྗོངས་སི་མི་མང་ཚང་མ་དམིགས་བསལ་ལི་སློབ་ཕྲུག་གུན་ལ་ཀོ་བིཌ་19ནི་ནད་ཡམས་རིང་ལ་སློབ་སྦྱོང་ལེན་ཅེས་སི་ནང་ཕན་ཐོགས་ཆེན་མོ་ལེབ་ཅེས་ཨིན་ནོག་མོལ་ཏོག། Kargil Renewable Energy Development Agency ཀེ་རེ་ཌ་བརྒྱུད་དེ་ནོ་ཤེ་ར་བུ་མོ་གུན་ནི་ཧོས་ཊེལ་ཡང་ན་འདུག་ཁང་ངི་ནང་ང་ཀི་ལོ་ཝཊ་10འི་ཚད་དེ་སོ་ལར་པ་ཝར་པ་ལེནཊ་བཙུགས་ཏེ་ཡོད་ཁན་བོ་ཀར་གིལ་ལི་སྡེ་དཔོན་ཕེ་རོས་ཨཧ་མད་ཁཱན་ནི་འགོ་འཛུགས་རྟེན་འབྲེལ་མཛད་དེ་ནོག། ཨི་ཏུས་སྡེ་དཔོན་ནི་སློབ་ཕྲུག་གུན་ལ་འདུག་ཁང་ངི་ནང་ང་སོ་ལར་པ་ཝར་པ་ལེནཊ་བརྒྱུད་དེ་གློག་འོད་ཐོབ་ཅེས་པོ་བཀྲ་ཤིས་བདེ་ལེགས་ཞུ་ཨིན་ཞིག། ཁོང་ངི་ཁ་ཆུལ་དང་ཇམ་མུ་གུན་ནི་ནང་ང་བུ་མོ་སློབ་ཕྲུག་གུན་ནི་ཕིའ་འདུག་ཁང་གྲུབ་ཨིན་ཡོད་ཁན་གུན་ནི་སྐོར་ལ་ཤད་མཛད་ཏོག། ཨིན་ཝར་ཊར་ང་ཅང་3-4་གན་ཊེག་མ་ནེ་མེ་ལུས་ཕད་པིན། དེ་ཕི་ལ་ང་ཅང་འདི་དག་སན་སིལ་བི་ཕི་ལ་མ་ན་རྒྱལ་ལ་ཆ་ཆ་དུག་ང་ཅང་། जितने भी हमारे बड़े इंस्टीट्यूशंस हैं, जिसमें हायर सेकेंडरीज हैं, आपके एक डिग्री कॉलेज है, इसी तरह हमारे जो हॉस्टल्स हैं, जो हमारे श्रीनगर में हो और जम्मू में हैं, जहाँ पर हमारे बच्चे और बच्चियाँ पढ़ते हैं, तो उनको बड़ा इशू था इसका। तो हमने ये इनिशिएटिव लेके हर इंस्टीट्यूशंस में ऑलमोस्ट हमने 5 किलोवाट का एक जो है सोलर प्लांट लगाया है, जिसमें हमारे श्रीनगर और जम्मू में अभी हाल ही में आपने देखा होगा कि एक जो है हमारा पावर का इशू था, गर्ल्स हॉस्टल हमारा जो नौशेरा में है, वहाँ उनको पावर की बड़ी शॉर्टेज है, पावर के बहुत ही उनको क्राइसिस था। तो उसको मद्देनज़र रखते हुए हमने एक रिसेंटली अभी वहाँ इंस्टॉल किया। इसी तरह हमारा जो बॉयज़ हॉस्टल छानी रामा में है आपका, वहाँ पर भी हमने solar plant install किया है, जिसकी वजह से उनको कम से कम जो पढ़ाई के लिए उनको पावर सप्लाई मिलता है और ऊपर से उनको गर्मियों में एक एक फैन भी वो चला सकते हैं। KHADC साहब दिया ང་ཅང་སོ་ལར་སིས་ཊམ་དང་50་ཀི་ལོ་ཝཊ་པར་ད་རེ་ང་ཅང་མ་མུཤ་ཀི་ལ་སག་ཧལ་སོང་སིན་ཕི་ཁུ་སུ་སན་འདི་སིལ་ཁན་ནི་སུ་ཊུ་ཌེནཊ་མོ་མོ་ལ་མ་སག་པར་མུཤ་ཀི་ལ་ཡོད་པིན། འདི་ཐད་དེ་ཀ་ཀི་ང་ཏང་སི་སི་སཱ་ཧེབ་མ་ར་རྒྱལ་ལ་ལས་བ་སིན་འདུག། ཟངས་དཀར་རི་ནང་འཐུང་ཆུའི་ལས་ཁུངས་སི་ཕྱོགས་ནེ་མངའ་སྡེའི་འཐུས་མི་ Village Water Sanitation Committee, Junior Engineer, ཨ་ཤ་དང་ཨང་གན་ཝ་ཌི་ལས་བྱེད་པ་གུན་ལ་ཕིལཌ་ཊེས་ཊིང་ཀིཊ་བཀོལ་ཅེས་དང་འབྲེལ་ཏེ་སྦྱོང་བརྡར་སལ་ལ་མཛད་དོག། ཨི་བོ་འཐུང་ཆུ་ལགས་མོ་ཡོད་མི་ཡོད་དང་འབྲེལ་ཏེ་བརྟག་དཔྱད་དི་ཕིའ་ཇལ་ཇི་ཝན་མི་ཤན་ནི་འཆར་གཞིའི་ནང་ལོགས་ཀ་གྲ་སྒྲིག་མཛད་དེ་ནོག། ཡང་སྦྱོང་བརྡར་རི་འགོ་འཛུགས་རྟེན་འབྲེལ་ཟངས་དཀར་རི་དོན་རྩེ་སྐོར་རི་འཛིན་སྐྱོང་ཕུན་ཚོགས་བཀྲ་ཤིས་མཛད་དེ་ནོག། གནས་ཚུལ་ནང་བཞིན་ཇལ་ཇི་ཝན་མི་ཤན་ནི་འཆར་གཞི་ལ་དྭགས་སྒང་པའི་ནང་ང་ལག་ལེན་ནི་ནང་ཁྱོང་ཅེས་སི་ཕིའ་དབུས་གཞུང་མངའ་སྡེ་ལེབ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་རི་ངེས་ཐུབ་ཀར་གིལ་ལི་ནང་ང་ཕྱག་དར་སྟན་ཏེ་འགོ་འཛུགས་མཛད་དེ་ཨིན་པིན། ཡང་ཀ་མི་ཤ་ནར་སེ་ཀེ་ཊ་རི་ཨེ་ཀེ་ས་ཧུ་ཟངས་དཀར་རི་གཟིགས་སྐོར་མཛད་དུས་འཐུང་ཆུའི་ལས་ཁུངས་སི་ཨེག་ཛེ་ཀུ་ཊིབ་ཨིན་ཇི་ནི་ཡར་ལ་ཟངས་དཀར་རི་ཐག་རིང་ཡུལ་ཁག་གུན་ནི་ནང་ང་འི་འཆར་གཞི་མགྱོགས་པ་འགོ་འཛུགས་མཛད་ཅེས་ལ་བཀའ་སྤེལ་ཏེ་ཨིན་པིན། ཇལ་ཇི་ཝན་མི་ཤན་ནི་འཆར་གཞི་བོ་གྲོང་གྲོང་ང་འཐུང་ཆུའི་ཞབས་ཏོག་བཏང་ཅེས་སི་དམིགས་གཞི་དང་མཉམ་པོ་ལག་ལེན་ནི་ནང་ཁྱོང་ཞིག་དང་ཨིན་ནོག། མདང་ནེ་ཕར་ལ་ཤེས་རིག་ལས་ཁུངས་གླེ་ཕྱོགས་ནེ་ཝི་ཀེནཌ་ཕེས་ཊི་ཝལ་ཞུ་ཨིན་ཞིག་གཟའ་སྤེན་པ་རིམས་སེ་དཀར་ཟས་གླུ་དབྱངས་སི་སྒྲིག་རིམ་མི་ཚིར་ཀ་ཞིག་འགོ་འཛུགས་མཛད་དེ་ཡོད་དེ་ནོག། མདང་འགོ་འཛུགས་ཀྱི་མཛད་སྒོའི་སྐབས་གླུ་དབྱངས་ལ་མཁས་པ་སྐུ་ཞབས་མུ་རུབ་རྣམ་རྒྱལ་སྐུ་མགྲོན་གཙོ་དང་ཟློས་གར་ལ་མཁས་པ་སྐུ་ཞབས་མི་ཕམ་འོད་གསལ་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དོག། འི་བོ་དང་འབྲེལ་ཏེ་འི་སྙན་སྒྲོན་པོ་གཟིགས་སང་། ལ་དྭགས་དབུས་གཞུང་མངའ་སྡེ་བཟོ་ཤེས་རིག་དང་སྐད་དི་སློབ་སྡེ་གླེ་ཕྱོགས་ནེ་དཀར་རྩིས་གླུ་དབྱངས་ལ་མཁས་པ་གུན་ནི་ཕིའ་སྐབས་སལ་ལེན་ཞིག་བདུན་ཞག་གི་སྒྲིག་རིམ་ཞུས་ཏེ་གཟའ་སྤེན་པ་རིམས་སི་སྒྲིག་རིམ་ཞིག་མདང་ནེ་ཕར་ལ་འགོ་འཛུགས་མཛད་དེ་ནོག། འི་སྒྲིག་རིམ་བརྒྱུད་དེ་ལ་དྭགས་སི་ཤེས་རིག་ཕྱུག་པོ་གཟིགས་ར་ཕུལ་ལེན་ཞིག་དང་ནོག། ཡང་འགོ་འཛུགས་ཀྱི་ཞག་ག་གླུ་དབྱངས་ལ་མཁས་པ་རྡོ་རྗེ་སྟག་མོ་དང་པདྨ་སྒྲོལ་དཀར་གཉིས་ཀས་གཞུང་གླུ་གཟིགས་ར་ཕུལ་ཏེ་ནོག། ཨིན་ན་ཙོགས་ལ་ཚེ་རིང་དབང་ཕྱུག་དང་བསོད་ནམས་སྒྲོལ་མ་གཉིས་ཀས་ཞབས་བྲོའི་གླུ་དབྱངས་སལ་ཏེ་ནོག། འི་དུས་གསུང་བཤད་སལ་ལེན་ཞིག་ཤེས་རིག་ལས་སྡེ་རྩོམ་སྒྲིག་པ་ཌོག་ཊར་ཐུབ་བསྟན་ནོར་བུས་འི་སྒྲིག་རིམ་གྲ་སྒྲིག་མཛད་ཅེས་སི་དམིགས་གཞི་བོ་མི་མང་དང་དཀར་རྩིས་གླུ་དབྱངས་ལ་མཁས་པ་གུན་ནི་བར་ལ་རྒྱང་ལུས་ཏེ་ཡོད་མཁན་བོ་མེད་མཁན་མཛད་ཅེས་པོ་ཨིན་མོལ་ཏེ་ནོག། འི་སྒྲིག་རིམ་གུན་ཀོ་ཝིཌ་19ནི་ SOP ནང་བཞིན་གྲ་སྒྲིག་མཛད་དེ་ཞིག་དང་ཨིན་ནོག། ཁོ་ཚེ་པོ་སེམས་ཡུལ་ལ་བཏང་དགོས་ཏོ་ད་ལེ་སེང་ལ་ན། དེ་ནས་ཁོས་ཟེར་ཀ་ཡབ་ཆེན་ན་བའི་ཀའོ་མ་ནེ་ཁོ་རང་རི་བབས་ཁ་ནས་རབས་སོགས་ཟེར་ནོག། ཁྲུ་ཆེན་མོ་ཙོགས་ཟེར་ནོག། གྱེན་ལོག་མ་ན་ཅོ་ཉན་ཅི་མེད་ཟེར་ཀ་ནི་ཡོ་རིང་ལ་རྒྱ་ལམ་གེ་སར་རི་རུང་སི་ནང་ན་སྔ་ཡང་མ་རྡོ་རྗེ་སྟག་མོ་བདེ་མོ་ས་ལ་དེ་འདིར་ཡང་མ་ནེ་བདེ་མོ་ས་ཇུ། ཇུ་ཡང་དེ་བང་ཞུ་ཀ་མི་གུན་ནི་རྩོམ་སྟེ་བོར་ཏེ་སྐྱོད་དེ་འི་དབྱངས་དང་འི་རོལ་མོའི་དབྱངས་དང་ད་མ་ནེ་རྟ་ཕབ་དང་འི་གླུ་ཚང་མ་ད་འི་ཚིར་ཀ་ཚང་མ་བོར་ཏེ་སྐྱོད་མཁན་གུན་ལ་ཇུ་ཞུ་མ་ནེ་ང་ཅག་ཚང་མ་ཆོག་ང་དང་ཚང་མ་ཆོག། ཀར་གིལ་ལི་ནང་ང་ཟློས་གར་རི་སྐོར་ལ་ཞག་15འི་ལས་གྲྭ་གྲ་སྒྲིག་མཛད་དེ་ཡོད་མཁན་བོ་དེ་རིང་དང་ཐོན་ཏེ་ནོག། འི་དུས་ཀར་གིལ་ལི་སྡེ་དཔོན་ཕེ་རོས་ཨེ་མད་ཁཱན་སྐུ་མགྲོན་གཙོ་དང་ཁམས་བདེ་འཛིན་སྐྱོང་མོ་ཧམ་མད་ཨ་ལི་ཅན་དན་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དོག། ཞག་15འི་རིང་ངི་འི་ལས་གྲྭ་བོ་ཀར་གིལ་ལི་ཤེས་རིག་ལས་ཁུངས་སི་ཕྱོགས་ནེ་གྲ་སྒྲིག་མཛད་དེ་ནོག། तौबे में तब्दील कर दिया। जवानी के तौबे के बाद मैंने गुमराही को आगाही में तब्दील कर दिया। अब्दुल हमीद मिंजी, विलायत अली युलजुक माइता। जो प्ले हमने यहाँ पे देखा, इसमें हमारे समाज में जो बुराइयाँ हैं, उसकी अक्कासी करते हैं। और प्ले, मैंने पहले भी कहा, आपका ड्रामा जो है, ये एक आईने की तरह है, जो हमें अपने में जो कुछ चीज़ें हैं, वो हमको आईने की तरह दिखाता है। तो इससे क्या होगा, आपका जो हमारे समाज में जो हमारी खामियाँ हैं, जो बुरी चीज़ें हैं, उनको जब रिफ्लेक्ट करता है, तो लोगों को उसको सुधारने का भी मौका मिलता है। तो मैं चाहूँगा कि ऐसे प्ले और भी हों। अभी यहाँ ལ་དྭགས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་མཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་མདང་ཀོ་ཝིཌ་19ནི་ནད་པ་སོ་མ་72ངོ་རྟགས་ཆ་ཅེས་དང་མཉམ་པོ་ད་ལ་དྭགས་སི་ནང་ང་བསྡོམས་ཨེག་ཊིབ་ཀེས་816གི་ཀ་ལེབས་ཏེ་ཡོད་དེ་ནོག། ཀ་བོའི་ཁྲོད་ནེ་ནད་པ་707གླེ་རྫོང་ནེ་དང་ནད་པ་109ཀར་གིལ་རྫོང་ནེ་ཨིན་ནོག། ཕྱོགས་གཞན་ཞིག་ནེ་གླེ་ནེ་ནད་པ་34དང་ཀར་གིལ་ནེ་ནད་པ་དྲུག་རྒྱལ་ཁ་ནེ་ཁྱབ་བསྒྲགས་ཅོ་ཅེས་དང་མཉམ་པོ་ད་ལ་དྭགས་སི་ནང་ང་ནད་པ་རྒྱལ་ཅེས་སི་ཚད་དག་ས་རིང་ལ་187ནི་ཀ་བབས་ཏེ་ཨིན་ནོག། ཡང་གཞུང་ཚིར་པའི་ཕྱོགས་ནེ་གླེ་གནམ་གྲུ་ཐང་ཐད་དེ་ཅེག་པོསཊ་གུན་ནེ་ལ་དྭགས་ལ་ལེབ་མཁན་ནི་བེས་པ་ཚང་མ་ལ་སི་ཀྲི་ནིང་ཆད་མེད་ལ་མཛད་དེ་ཡོད་དེ་ནོག། ཀ་ས་ད་ལྷག་ལུས་སི་གནས་ཚུལ་གུན་འི་བར་སེང་པའི་སྟིང་ནེ་གཟིགས་སང་། ཀོ་བིཌ་19་ནད་ཡམས་པོ་ཞག་པ་ཞག་རྒྱས་སིན་འཇིག་དང་མང་ང་འཇིགས་སྣང་ཅན་གྱུར་ཏེ་ཡོད་དེ་ནོག། འགོག་ཐབས་སི་ཕི་ཡ། ས་བོན་དང་མཉམ་པོ་ལག་པ་ཁྲུས་འཇུག་ཤེས། མཱསਕ་ཡང་ན་ཁ་རས་སལ་ཅེས། ན་ས་ཀ་རུ་སྐྱོད་ནང་སོ་ཤལ་ཌིས་ཊེན་སིང་ཡང་ན་བར་རྒྱང་བོར་ར་མཛད། ལོ་10འི་སང་ཆུང་ངུན་ལོ་60འི་སང་ཆེན་མོ་དང་ཟུར་མོ་ཡོད་མཁན་གུན་ཕི་ལོག་ག་བིང་མ་དགོས། འི་ཁྱབ་བསྒྲགས་པོ་མི་མང་སི་ཕན་བདེ་ཕི་ཡ་ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཏེ་ཨིན། ཁམས་སྡེ་དཔོན་པོ་ཆེན་མོ་ཌོག་ཊར་དངོས་གྲུབ་རྡོ་རྗེའི་བཀའ་ཁྱབ་སྤེལ་མཁན་ནང་བཞིན་ཉེ་ཐུབ་གླེ་ནང་ང་ལ་དྭགས་པུ་ལིས་དང་ལ་དྭགས་སའི་ཀི་ལིང་ཨེ་སོ་སི་ཨེ་ཤན་གཉིས་ཀའི་ཟུང་འབྲེལ་ལ་གྲ་སྒྲིག་མཛད་མཁན་ནི་ཞག་བཞིའི་རིང་སེ་སའི་ཀི་ལིང་ངི་འགྲན་བསྡུར་རི་ནང་ང་ཐུགས་ཁག་ལེན་མཁན་དང་གྲ་སྒྲིག་མཛད་མཁན་མང་པོ་ཞིག་གི་ནང་ང་ཀོ་བིཌ་19་ངོ་རྟགས་ཆ་མཁན་པའི་བཞག་སྟེ་སུ་ཞིག་གི་འི་སའི་ཀི་ལིང་འགྲན་བསྡུར་རི་ནང་ང་ཁག་ལེན་ཏེ་ཡོད་དེ་ཚང་མ་ལ་RT-PCR་བརྒྱུད་དེ་ཀོ་བིཌ་19་ནི་བརྟག་དཔྱད་མཛད་ཅེས་ཨིན་ནོག། དེ་ཕི་ཡ་ཐོ་རེ་ཡང་ན་ནོ་ཝེམ་བར་ཚེས་9འི་ཞག་ག་འི་འགྲན་བསྡུར་རི་ནང་ང་ཐུས་མཁན་ཚང་མ་པོ་ལོ་གྲའུན་ཌི་མདུན་ལ་ཡོད་མཁན་ཨིན་ཌོར་སི་ཊེ་ཌི་ཡམ་མི་ཀ་སྐྱོད་དགོས་ཏེ་ཨིན་ནོག། ཡང་གལ་ཏེ་སུ་ཞིག་ག་ཀོ་བིཌ་19་ནི་ནད་དེ་རྟགས་བིང་སྟེ་ཡོད་ན་དེ་ནེ་དེ་གུན་ནི་སེམ་པལ་ལེན་ཅེས་དང་འབྲེལ་ཏེ་ཁམས་བདེ་ལས་ཁུངས་ལ་ཀོན་ཊེཀ་ཌི་ཊེལ་གུན་སལ་ཅེས་སི་བཀའ་སྤེལ་ཏེ་ཡོད་དེ་ནོག། ཡང་ཞིབ་གསལ་མོ་བཱའིལ་ནམ་བར་9906992113། 9419283378་དང་6005700515་གུན་ནི་ཀ་ནེ་རྒྱུས་མཛད་ཉན་ཅེས་ཨིན་ནོག། ཧི་མ་ལ་ཡན་ནང་པའི་ཆོས་རིག་འཛིན་སྐྱོང་ཚོགས་པའི་ཁྲི་པ་བླ་མ་ཆོས་འཕེལ་བཟོད་པས་ལ་དྭགས་དབུས་གཞུང་མངའ་སྡེའི་ཤེས་རིག་གི་སྐོར་རི་ཀ་མི་ཤི་ནར་སེ་ཀེ་ཊ་རི་རིག་འཛིན་བསམ་འཕེལ་དང་ཐུག་ག་མཛད་དེ་དྲན་སྐུལ་ལི་ཞུ་ཤོག་གཉིས་ཕུལ་ཏེ་ནོག། འི་ཞུ་ཤོག་གུན་ནི་ནང་ང་ཁོང་ངི་གཞུང་ཚིར་པའི་ཕྱོགས་ནེ་བོ་ཊི་སྐད་ཡིག་ག་མགྱོགས་པ་ངོས་འཛིན་མཛད་ཅེས་དང་། རྒྱ་གར་རི་རྩ་ཁྲིམས་སི་ལེའུ་8པའི་ནང་ང་བོ་ཊི་སྐད་ཡིག་ག་ངོས་འཛིན་ཐོབ་བཅུག་ཅེས་ལ་སྤ་སྤེ་མཛད་ཅེས་ལ་ཞུ་བ་ཕུལ་ཏོག། གཞན་ཡང་དྲན་སྐུལ་ལི་ཡི་གེ་ནང་ང་རྒན་བཟོད་པས་ལ་དྭགས་སི་གཞུང་ངི་སློབ་གྲྭ་ཁང་གུན་ནི་ནང་ང་བོ་ཊི་དགེ་རྒན་ནི་གོ་གནས་ཕིང་ཅེས་ལ་ཞུ་བ་ཕུལ་ཏེ་ཡོད་དེ་ནོག། མདང་བོད་ཟླ་9པའི་ཚེས་22་ཡང་ན་9 པ་22་ཞུས་ཏེ་སངས་རྒྱས་ཤཱཀྱ་ཐུབ་པ་ལྷ་ཡུལ་ནེ་མི་ཡུལ་འཛམ་བུ་གླིང་ང་ཕེབས་མཁན་ནི་དུས་ཆེན་ཁྱད་པར་ཅན་པོ་ཨིན་མཁན་དང་འབྲེལ་ཏེ་ནང་པའི་མི་མང་གུན་ནི་དགེ་བ་དགེ་སྦྱོར་དང་དགེ་བའི་ལས་སྒྲུབ་པ་མཛད་ཅེས་སི་སྲོལ་བཟང་ཡོད་དེ་ནོག། འི་ཞག་པོ་ལ་དྭགས་ཐེ་ཏེ་བོད་དང་ཧི་མ་ལ་ཡའི་ཡུལ་ལྗོངས་སི་ནང་པའི་ཆོས་ལ་བརྟེན་མཁན་མི་མང་ཚང་མས་དད་གུས་ཆེན་མོའི་ཐོག་ནེ་རྩི་ཡ་ནོག། 9 པ་22སི་དུས་ཆེན་དང་ལ་དྭགས་སི་ནང་ང་དགོན་པ་ཚང་མའི་ནང་ང་རྩི་མཁན་ནི་གནས་ཚུལ་ཨིན་ནོག། མདང་འབྲི་གུང་སྐྱབས་མགོན་ཆུང་ཚང་རྡོ་རྗེ་འཆང་རིན་པོ་ཆེ་མཆོག་གི་སྐུའི་འཁྲུངས་སྐར་དུས་ཆེན་79པ་ཕྱང་ག་འོན་ཆོས་རྫོང་དགོན་པའི་ནང་ང་སྲུང་བརྩི་ཞུ་བ་མཛད་དེ་ཨིན་ནོག། འི་དུས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་སྐུ་ནོར་གཙོས་ཚུལ་ལ་ཐུགས་ས་མཛད་དེ་ཨིན་ནོག། ཨིན་ན་དུས་ལ་ཕྱང་ས་གནས་སི་སྤྱི་འཐུས་དོན་གྲུབ་ནོར་བུ་ཐེ་ཏེ་སྒམ་ཡུལ་ལི་མངའ་སྡེའི་དབུ་སྐྱོང་དང་འཐུས་མི་གུན་ནང་བཞུགས་ཏེ་ཡོད་པིན་ཞུ་རུག། ཨིན་ན་དུས་ལ་ཕྱང་ག་འོན་དགོན་པའི་རྡོ་རྗེ་སློབ་དཔོན་གཙོས་པའི་མཁན་པོ་སྒྲུབ་དཔོན་དང་དགེ་འདུན་ལྷན་རྒྱས་སི་རིན་པོ་ཆེ་མཆོག་གི་སྐུ་ཚེ་བསྐལ་བརྒྱ་བརྟན་ཅེས་སི་ཕི་ཡ་ཞབས་རིམ་གུན་སྒྲུབ་པ་མཛད་དེ་ནོག། རིན་པོ་ཆེ་མཆོག་གི་སྐུའི་འཁྲུངས་སྐར་དུས་ཆེན་རྩི་ཅེས་དང་འབྲེལ་ཏེ་སྒྲིག་རིམ་མི་གྲ་སྒྲིག་དགོན་ཡུལ་ཐུན་མོང་དང་རཏྣ་ཤྲཱི་ཚོགས་པ་གུན་ནི་མཛད་དེ་ནོག། ཡང་སྒྲིག་རིམ་མི་ནང་ང་རཏྣ་ཤྲཱི་གཤམ་སྟོད་བར་གསུམ་མི་འཐུས་མི་གུན་ནང་ཐུགས་ས་མཛད་དོག། ཨིན་ན་ཙོགས་ལ་མདང་ཤ་ཆུ་ཀུ་ལེ་ཕུན་ཚོགས་ཆོས་གླིང་དགོན་པའི་ནང་ང་སྟོན་པ་ཐུབ་པའི་དབང་པོ་ལྷ་ལས་བབས་པའི་དུས་ཆེན་དད་གུས་ཆེན་མོའི་ཐོག་ནེ་རྩི་ཡ་མཛད་དེ་ཨིན་ནོག། ཨིན་ན་ཙོགས་ལ་སྒྲུབ་བརྒྱུད་བསྟན་པའི་མངའ་བདག་སྐྱབས་མགོན་འབྲི་གུང་ཆུང་ཚང་རིན་པོ་ཆེ་མཆོག་གི་སྐུའི་འཁྲུངས་སྐར་དུས་ཆེན་79པ་དད་གུས་གང་ཤན་དང་མཉམ་པོ་རྩི་ཡ་མཛད་དེ་ཨིན་ནོག། འཁྲུངས་སྐར་དུས་ཆེན་ནི་མཛད་སྒོ་རྡོ་རྗེ་སློབ་དཔོན་མཆོག་དང་མཁན་པོ་ཚེ་རིང་ནོར་བུ་མཆོག་གུན་ནི་དབུ་བཞུགས་སི་ནང་ང་ཚོགས་རྒྱས་པ་ཕུལ་ལ་མཛད་དེ་ཨིན་ནོག། ལྷ་བབས་དུས་ཆེན་ནི་ཞག་བཟང་ངི་སྐབས་མདང་ཨུ་རྒྱན་བདེ་ཆེན་ཆོས་འཁོར་གླིང་དགོན་པའི་ཨག་གླིང་ངི་ཀ་ཧེ་མིས་དགོན་པའི་དགེ་འདུན་པ་ལྷན་རྒྱས་སི་རི་བོ་བསང་མཆོད་དང་ཞི་ཁྲོ་སྒྲུབ་པ་མཛད་དོག། འི་བོའི་གྲ་སྒྲིག་MES་ཀོ་ལོ་ནི་མི་མང་གུན་ནི་མཛད་དེ་ནོག། ཡང་ཨག་གླིང་ངི་དགོན་པའི་ཀ་སྒྲུབ་པ་མཛད་མཁན་ནི་སྐུ་རིམ་གུན་ནི་སྐོར་ལ་ཞིབ་གསལ་MES་ཀོ་ལོ་ནི་མེམ་བར་ཨུ་རྒྱན་རང་གྲོལ་ལེ་ཤད་ད་མཛད་དེ་ཨིན་པིན། ལུས་སྦྱོང་དགེ་འདུན་ཚང་མ་གདན་འདྲེན་ཞུས་ཏེ་ཞི་ཁྲོ་སལ་ཅེས་དང་ང་ཏང་རི་བོ་བསང་མཆོད་སལ་ཅེས་དང་དེ་ནས་ཚོགས་པ་ཡིན་ན། ལ་དྭགས་པྲི་མི་ཡར་ལིག་2020་ཀྲི་ཀེཊ་འགྲན་བསྡུར་རི་ནང་ང་དེ་རིང་ཡང་འགྲན་བསྡུར་གཉིས་རྩེས་ཏོག། འགྲན་བསྡུར་དང་པོའི་ནང་ང་ལེ་སི་ཊི་ཊིམ་མི་ཝི་ཀེཊ་7་ནེ་ཤེ་ནམ་ཊིམ་མ་ཕམ་བཀལ་ཏེ་ནོག། ཡང་འགྲན་བསྡུར་གཉིས་པའི་ནང་ང་ཨེ་ཝེན་ཇར་སི་ནི་ཡར་ཊིམ་མི་ཡུ་ནའི་ཊེཌ་ཀར་གིལ་ལི་ཊིམ་མི་ཀ་ནེ་རན་28་ནེ་རྒྱལ་ཁ་ལེན་ཏེ་ནོག། ཀོ་བིཌ་19་ནི་ནད་ཡམས་མི་འགོག་ཐབས་དང་འབྲེལ་ཏེ་DD ནིའུ་སི་ཕྱོགས་ནེ་མཱསྐ་ཨཔ་ཨིན་ཌི་ཡ་ཞུས་ཏེ་ལས་འགུལ་ཞིག་སྲུལ་ལེན་ཡོད་དེ་ནོག། དེ་ན་ཙོགས་ལ་རྒྱང་མཐོང་ཁང་ལེ་ཕྱོགས་ནེ་ཡང་འི་ནད་ཡམས་མི་འགོག་ཐབས་སི་ཕི་ཡ་མི་མང་གུན་ལ་ཤང་སྐུལ་མཛད་ཅེས་སི་ཕི་ཡ་མཱསྐ་ཨཔ་ཨིན་ཌི་ཡའི་ལས་འགུལ་བོ་སྲུལ་ལེན་ཞིག་ཡོད་དེ་ནོག། ཀོ་བིད་19ནི་ནད་ཡམས་པོ་འཇིག་རྟེན་གང་པོའི་ནང་ང་རྒྱས་ཨིན་དང་འགྲོ་བ་མི་རིགས་སི་སྲོག་ལེན་གྱུར་ཨིན་ཨིན་ནོག། ཝེག་སིན་ཡ་སྨན་ཅིག་བིང་བིང་ཚུགས་པ་འི་ནད་ཡམས་སི་རྒྱབ་འགལ་ལ་ང་དང་འགྲོ་བ་མི་རིགས་སི་འབད་བརྩོན་པོ་ཆད་མེད་ལ་ལུས་ཤེས་ཨིན་ནོག། ཏེ་ཕི་ཡ་ཚང་མའི་སང་ཁག་ཅན་པོ་ང་དང་ཤང་མཛད་དེ་བཞུགས་ཤེས་དང་འི་བོའེ་འགོག་ཐབས་མཛད་དགོས་ཤེས་ཨིན་ནོག། ཕེས་མཱསਕ་ཡང་ན་ཁ་རས་བཏགས་ཅེས་པོ་འི་ནད་ཡམས་སི་འགོག་ཐབས་ཆེ་ཤོས་པོ་ཨིན་ཁན་མངོན་ཏེ་ཨིན་ནོག། World Health Organization དང་བརྟག་དཔྱད་མཛད་ཁན་གུན་ནི་ཞུ་ཅེས་ལ་ཁ་རས་བཏགས་ཅེས་ནེ་ཁ་དང་སྣ་གུན་བཀབ་སྟེ་ཀོ་རོ་ནའི་ནད་འབུ་འབྱར་ཅེས་ཉུང་མཛད་ཉན་ཅེས་ཨིན་ནོག། ཨིན་ནའང་ཁ་རས་གུན་ཚིར་ནང་བཞིན་བཏགས་དགོས་ཤེས་པོ་མ་ཁག་ཅན་ཨིན་ནོག། མི་མང་མང་པོ་ཞིག་གིས་ཁ་རས་གུན་ཁ་དང་སྣ་གུན་ནི་ཀ་ཚིར་ནང་བཞིན་བཀབ་བ་མ་ནོག། ཀ་བོའེ་བཞག་སྟེ་ཀོ་རོ་ནའི་ནད་འབུ་འབྱར་ཅེས་སི་འཇིགས་པ་བོ་ཆད་མེད་ལ་ལུས་ཤེས་ཨིན་ནོག། बिना मास्क या फेस कवर के घर से बाहर निकलने की अभी कल्पना करना भी ཨིན་ན་གུན་དང་པོ་དེ་རིང་ངི་གནས་ཚུལ་ཐོན། ཇུ་ལེ།